ሰላም ሰላም ቤተሰብ ከመይ ቀኒኹም ከመይ ኣለኹምለይ እና ኣብ ዘለኹምዎ ሰላም ክትኮኑ ይምነ ኣነ እውን ደሓንየ እግዚአብሔር ይመስገን እና እዛ ቪድዮ እዚኣ እንትከታተሉ ድማ ላይክ ጀምሩዋ እና ቤተሰብ ሎማዓንቲ ደሞ ሒዘልኩም ንመጣኹ እንዳ ዓውቾ ብጣዕሚ ዝፈትዎምን ዝከታተሎምን ፋሚሊ እዮም እና ሓጎሰይ ንምግላፅ እየ መፂአ እንኳዕ ሓጎሰኩም እዚ ብሓቂ ዝሕግዝ ዜና እዩ ዓውቾ ምስ ሳምሪ ብሓባር ሓድሽ ምዕራፍ ሂወት ክጅምሩ ምዃኖም ኣዝዩ ደስ ይብል ኣዲ ማርያም ድንግል ብሰላም ትምፃእኸይ ሳምርዬ ንኩሉ ዓብይ ፀጋ እዩ እንኳዕ ናብዚ ዘበን እግዚአብሔር ኣብፅሐኩም ናበልኩ እንኳዕ ሓጎሰኩም ዓውቾና ሳምርዬ ደሞ ንኩሉ ስድራ ቤት ዓብይ ሓጎስ እዩ ንኩልኩም ኣባላት ስድራ እንኳዕ ናብዚ ዘበን እዚ ኣብፅሐኩም ናበልኩ ንእግዚአብሔር ኣምላክ ሳምርዬ ደሞ ማለት እዩ እንኳዕ ደስ በለኩም እንኳዕ ናብዚ በቅሐኩም ሳምርዬ ከም ትፈልጥዋ ብጣዕሚ ሓሚማ ነይራ ማለት እዩ ብጣዕሚ ክንክደይ መከራ ወፂኣ ክስካብ ኦፕሬሽን ገለ በፂሓ ነይራ ግን እግዚአብሔር ኣምላክ ዘሰኣኖ ነገር የለን ኩሉ ናይ እግዚአብሔር ኣምላክ እግዚአብሔር እንድሕር ፈቂድዎሲ በቃ ኩሉ ይኸውን እዩ እና ብጣዕሚ ደስ ኢልኒ ተመስገን እግዚአብሔር ኣምላክ በእውነት ሳምርዬ ዓውቼ ደሞ እንኳዕ ናብ ኣቦነት ሳምርዬ ደሞ እንኳዕ ናብ ኣዶነት ኣብቅዐኪ ኣብቅዐኩም ናበልኩ እና ብጣዕሚ ደስ ኢልኒ ማለት እዩ በእውነት በቃ ኣነስ ከምዚ ከማይ ሰብ ሓጎስ ደስ ዝብለኩም ኒኢኹም ዶ እንተሃልዩኩም ደሞ ሓጎስኩም ግለፅሎም ንዳ ዓውቾ እና በእውነት ብጣዕሚ ከቅድም እያ ዝከታተሎም ነይረ ዓውቾ ለስንጊል ናሃለይ ገለ ዓውቾ ገለ ናሃለይ ማለት እዩ ብጣዕሚ እዮም ደስ ዝብሉ ነይሮም እዞም ፋሚሊ ሕዚ ደሞ ማለት እዩ ሓጎሰይ ሰኒየሉ በእውነት ብጣዕሚ ደስ ኢልኒ እግዚአብሔር ኣምላክ ደሞ ወሊድኩም ንምስዓም የብቅዕኹም እግዚአብሔር ኣምላክ ደሞ ዝተባረኸ ወለዱ ዘኽብር ኣደይ ኣቦይ ዝብል ውላድ ይሃብኩም ናበልኪ ማለት እዩ ቤተሰብ እንዳ ዓውቾ ቤተሰብ ደሞ እንኳዕ ደስ በለኩም ኩልኩም ማለት እዩ ፋሚሊ ትከታተልዎም ገለ እና በእውነት ኣነ ብጣዕሚ ደስ ኢሉኒ ሃላለተይ እንኳዕ ናብዚ በቅዐኩም በእውነት ሳምርዬ ደሞ ጠንካራ ገወዝ ጓል ሂዋን ኢኺ እና እግዚአብሔር ኣምላክ ምሳኺ ይኹን ወሊድኪ ደሞ ንምስዓም የብቅዕኺ ሰብ ይሓስብ ሰብ ይጭነቕ ግን እግዚአብሔር ኣምላክ ይፍፅም እና ተመስገን እንኳዕ ደስ በለኩም ናበልኩ እየ በእውነት ኣነስ ናይ 6 ዓመት ብጣዕሚ ደስ ዝብለኒ እና ሳምርዬ ተመስገን እንኳዕ ናብዚ ኣብቅዐኪ ካብቲ ዝነበርክዮ ሕማም ጭንቀት መከራ ማለት እዩ እና ተመስገን እግዚአብሔር ኣምላክ ደሞ ወሊድኪ ንምስዓም የብቅዕኺ እመቤታችን ወላዲት ኣምላክ ምሳኺ ትኹን ሰላም ትገላግልኪ ደሞ ወሊድኩም ደማ ንምስዓም የብቅዕኹም እዞም ሓቲማረይ ብጣዕሚ እዮም ደስ ዝብሉኒ ኩሉ ግዜ ዝከታተለኩም ማለት እዩ በቃ ብጣዕሚ እየ ተስሕቕ ገለ ፋሚሊ መድሂነለ ማለት እዩ ለትሸይ ኣዶ ሳምሪ መድሂነለ ኣደ ዓውቾ ብጣዕሚ እዮም ደስ ዝብሉኒ ኣነ ኩሉ ግዜ እየ ዝከታተሎም ካብ ቀደም ኣትሒዘ እየ ዓውቾ ስንጊል ናሃለይ ማለት እዩ ዝከታተሎ ነይረ ካብኡ ሳምሪ መፅያ ሳምሪ ኣራኽቲ እናሃለዉ ብሓደ እናሃለዉ ገለ ማለት እዩ ከምኡ ኢለ ዝከታተሎም ነይረ እስካብ ዝሓዚ እና ግን ብጣዕሚ ደስ ኢሉኒ በእውነት ካብ ልቢ ተሓጊሰ ኣነ ናይ እግዚአብሔር ኣምላክ ኣፍቲ ኩሉ ዓለም ማለት እዩ ኣፍቲ ዝዓበየ ሃፍቲ ውላድ እዩ
نجزاير أملاك دمو أستاذ لنا سدتنا حتيرو نعهاتهم يمثلنا نا مالت سيدكني ماري نبيت سحبتكم لما أنا قلتكم أحزي لما رأى لما رأى تحسب زلهم دك زاير أملاك الأخت والله قال يقعكم مالتي نبدأ مي دسيل نبغى نتكلم بمالتي يعني دسيلني دسيل زولني يا حاجة سين خجل اسمها እና ዓውት ሰምሪ ደሞ ያን ጠንካራ ቀሊባን ኸይ ሳሕቲ ማሪ ነሚታችን ወላዲት አምላክ ንሳኽትኹን ጭንቀትኩም ሓጎስኩም ቦነት ብጣዕሚ ደስ ዝብለኒ ኣነ ትጭንቅ ገለሰ ይደሊ ነጋ ሓጎስኩም ሰሓቅኩም ከመይ ደስ ዝብለኒ ኣነ ማለት እዩ ትስሕቅ ከለኹም ትሕገስ ከለኹም ምሳኹም أنا نقدر نتقدم دام ساخم جنا مارتي خينا واي قلقل إلا نادكني ماري بونت عمي دسيلني مدينة دمون قاعد سولكي عند عوجا ولاد مالتي ولاد سي بتعميو ناي ولاد ناي دق ولاد مالتي دق ولاد الخارجة دامي زهنته እና ወልድ ደግሞ አዲስ አምሪ ያዶ አውጪ ደግሞ አዲስ ወልኩ ብላዶ ቆም ለኽትሪዩ ጋውቃኩም ኩል ደሊ እና እግዚአብሔር አምላክ ንስሐ ይሆን ሰምሪ ወንድም አንተኸቀ ሐድሐራ እና ቤተሰብ ዘውለድኩም ደማ ولادو ولد بتعمي يتبوانت ولد سي ولد مسلوة ولاد اسمنم يبكى عيرك ولا شحات لينا يبكى عيرك إن أب سف حدار زلهم دوما مالتيو ولادو ولاديهم كان سامرينا عاوتو لما خان يقعهم كل دل مالتي እና ወልድ ሀብት እግዚአብሔር ስለዝኾነ ወለዲኹም ወልድ ብጣዕሚ እዩ ወልድ ፀጋ ናይ እግዚአብሔር እዩ ውላድሲ በእውነት ምንም ከይካስ ክርከብ ኣይኽእልን ማለት እዩ እና ብጣዕሚ በእውነት ዳዊት ተዘርያ ብጣዕሚ ደስ ዝብለኒ የስሓqa ገለ برانك صراحة خلو قال مالتي بتعمي قدم لهم كاس مدينة حدا انتني لهم مالتي سبتي لهم جلس كاو ويه لاندي هم قال مالتي كرمي لي أصحابني نرحو كاو مشات خالد حقوس سامتي ملنا مالتي نفتنا للأيو تفتنا محذر أيو بتاعمي حمام قلقلا نير مالتي جيس زي رملك كانت بؤجر لمني مالتي نيتفتنا ني بهالن نزبق يتفتنا ها ندس هالي بونت تعمل سيلني لكم الناس يولدكم دم ولدو كبدو أملاك يولدكم دما ولاد يفترلكم يولدكم دما أكثر أملاك ولادكم يبارك لكم إنما التي ولاد كل دخل ما أكثر أملاك بارك هذني بروح ولاد الولاد يقول سمع مؤزز استمارخة خنا الله يعني تسلك لي كاجل مالتي ما يسمى لهم جيس كلها كلنا ناكل صلاة جاور أملاك مولى ترح زي كنا سجن كجاور أملاك سي استوارخة تقدسة الولاد يقول سمع موزز أجي أبوي إلو زخبر ولاد مالتيو يفتر لكم نعرف ما جاور أملاك
تبارك ولاد سمري عوتي إلو مأززكم يور أملاك يخون لكم أمين نبي سلم أنت زي ما تاخدوا ما أزيات تمثل نيرة إن لايك شير سبسكرايب زي كوركم كا سبسكرايب بمقار بيتسوكينو نهير قال كيرو channel تعالى قالوا مالتيو